ອັນນີ້ໝາກຖົ່ວເດີນີ້ເດີ. ໂດຍ. ແກະໄດ້ ຂອງຂ້ອຍປູກແລ້ວມັນປູກບໍ່ເບິດ ມັນຫຼາຍຢູ່ນີ້ ມັນເຫຼືອຫຼາຍ ເກືອບ 20 ກວ່າໜ່ວຍ 20 ກວ່າໜ່ວຍກໍ ໂອ້ ປູກເບິດ ອັນນີ້ກໍສ່ຳຊິກິນນະ. ອັນນີ້ເບ້ຍມະເຂືອ ນີ້ໆໆ. ໂດຍ. ເຂົາເອົາໄປແຊ່ນ້ຳໄວ້ ຢ່າໃຫ້ມັນຕາຍ ມັນຮ້ອນ. ໂອ້ ລະອຽມຮອດລະ. ຮະ ເປັນໄຂ້ບໍ່? ຍັງເປັນອັນນັ້ນບໍ່ດຽວນີ້? ຍັງເປັນຫວັດບໍ່ ໄອ້ເກິ່ງ? ຍັງເປັນຫວັດ. ໂອ້ ຍັງບໍ່ດີ. ໃຊ່ເບິ່ງ ກິນຄອຍຊື່ເທົ່ານັ້ນເດ້. ປາດໂທ້ ພໍ່ແມ່ພີ່ນ້ອງ ເຄື່ອງສຳອາງນ້ອງລອຍເພິ່ນ. ໂອ້ ອັນນີ້ ພອນບົນເພັງ. ເອີ ພອນຈະບໍ່? ພອນແມ່ ພໍ່ແມ່. ເອີ ອັນນີ້ເດ້ ອີຫຍັງອັນນີ້? ທາຫຍັງ? ຮະ? ສະຕິກ. ສະຕິກ ແມ່ນແທ້ບໍ່? ເບິ່ງນີ້. ເອີ ຂາວບໍ່ປີນີ້? ອັນນີ້ຄຣີມຫຍັງອັນນີ້? ຄຣີມທາໜ້າ. ຄຣີມທາໜ້າ. ດູແລະ ດັງລະ ມັນເຮັດໃຫ້ກະດູກຢູ່ເບົາ. ເອີ ດົນມັນຈັ່ງຂາວເນາະ ແມ່ນບໍ່ບຸນເພັງ? ດີຂະໜາດ. ເອີ. ຍັງບໍ່ໄດ້ໝົດ. ຕົວໃດ? ເອົາ ຄຣີມຫຍັງອັນນະ? ຄຣີມທາໜ້າໝົດ. ປາດ ຕົວຄືຫຼາຍຢູ່. ເອົາ ເອົາ ເອົາ. ນີ້ຂ້ອຍ ນ້ອງເປັນຫວັດ ລາວມັນຕັນດັງ ຂີ້ມູກຕັນດັງ ຄືເຈົ້າຫັ້ນແຫຼະບຸນເພັງເລີຍນີ້. ປາດ ໂທ້. ສະບາຍດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນ ຍິນດີຕ້ອນຮັບເຂົ້າສູ່ຊ່ອງບ່າວນົງ. ມື້ນີ້ບ່າວນົງມາເອົາອັນນີ້ມາໃຫ້ນ້ອງລອຍເພິ່ນໄປພີ່ນ້ອງເນາະ ເຊິ່ງກໍເປັນເບ້ຍໝາກແຕງກັບຜັກຊີ ຊີຫອມ ແລ້ວກະໝາກຖົ່ວ ພ້ອມກັບເບ້ຍຂອງມະເຂືອໄປພີ່ນ້ອງ. ພໍດີເບ້ຍມະເຂືອບ່າວນົງຢູ່ສວນມັນຫຼາຍ ກໍເລີຍແບ່ງເພິ່ນໃຫ້ເພິ່ນປູກນຳໄປພີ່ນ້ອງ. ເຫັນວ່າເພິ່ນກຳລັງຊິເຮັດສວນໃໝ່ນະ ກໍເລີຍ ເອົ້າ ຈັ່ງໃດຢູ່ສວນເຮົາກະມີເບ້ຍຫຼາຍ ແລ້ວກະປູກ ເກີນວ່າມັນ ບ່າວນົງປູກຫຼາຍແລ້ວນະ ພໍ່ແມ່ພີ່ນ້ອງ ມັນກໍເລີຍເຫຼືອ ຖົງໜຶ່ງນີ້ມັນໄດ້ເກືອບເປັນ 100 ເບ້ຍ ພໍ່ແມ່ພີ່ນ້ອງ. ເຮົາຊື້ແຄ່ 10 20 ບາດໜຶ່ງ ກໍເລີຍປູກບໍ່ເບິດ ມາແບ່ງໃຫ້ເພິ່ນແດ່ ພໍ່ແມ່ພີ່ນ້ອງ. ອາກາດຕອນເຊົ້າ ໂອ້ ອຸ່ນພໍດີມື້ນີ້ ອາກາດເລີ່ມດີແລ້ວ ອາກາດເລີ່ມດີແລ້ວ ພໍ່ແມ່ພີ່ນ້ອງ. ເພິ່ນວ່າສວນໂຕນັ້ນເພິ່ນໜ້າຈະດູແລບໍ່ໄດ້ແລ້ວ ພໍ່ແມ່ພີ່ນ້ອງ ຄືວ່າຊັ້ນມັນໄກ. ເພາະວ່າຖ້າເປັນນ້ຳປ້ຳນີ້ກໍຄືງ່າຍຢູ່ ແຕ່ວ່າອັນນີ້ສູບແດ່ ມັນກໍຕ້ອງຂະຫຍັນຂຶ້ນຫຼາຍກວ່າເກົ່າ ມັນໄກເນາະ ກໍບໍ່ວ່າເພິ່ນ ເພິ່ນກໍເລີຍຍ້າຍມາປູກຢູ່ພີ້ບາດນີ້. ເຫັນອ້າຍເກິ່ງບອກວ່ານີ້ວ່າ ຍ້າຍສວນມາປູກຢູ່ພີ້ແລ້ວ ເພາະວ່າເພິ່ນຈະໄດ້ດູແລງ່າຍຂຶ້ນ ດູແລງ່າຍ ຫົດງ່າຍວ່າຊັ້ນເຖາະ. ປາດໂທ້ ນີ້ເດ້ ໝ່ອງເພິ່ນຊິປູກ ມັນໄກນ້ຳແດ່ ພໍ່ແມ່ພີ່ນ້ອງ. ກໍບາງຄົນກໍວ່າ ເອີ ດີຄືກັນວ່າມັນໄກນ້ຳ ເພິ່ນຊິໄດ້ຫົດງ່າຍ ໄກຫູໄກຕາ. ຄືຂອງພໍ່ຊ່າງເພິ່ນ ພໍ່ແມ່ພີ່ນ້ອງ ເພິ່ນຂຽວຊະອຸ່ມເລີຍ ຂອງໄກໝ່ອງອາບແດ່ ເພິ່ນກໍມີປ້ຳແດ່ ມັນອາດຈະງ່າຍເນາະ. ເອົາ ພໍ່ແມ່ພີ່ນ້ອງ ດຽວຊິພານ້ອງລອຍເພິ່ນ ອ້າຍເກິ່ງຄືຊິໄປວຽກ ຕາມເບິ່ງ. ນີ້ແຫຼະບັນຍາກາດ. ໂອ້ ເພິ່ນໜຶ້ງເຂົ້າປໍໄຟຢູ່ທາງພຸ້ນແລ້ວ ໄປພີ່ນ້ອງ. ເພິ່ນຊິໄປໃສນີ້? ຊິໄປເປົ່າບໍ່? ຕອນແລງ ຕອນແລງ. ໂອ້ ສະບາຍດີ ສະບາຍດີ ສະບາຍດີ. ບຸນມີຍັງເປັນຫວັດບໍ່ນະ? ໂດຍ. ຕາຕູບ ຕາຕູບຕາໂປເລີຍເນາະ. ເປັນຫວັດບໍ່ ອ້າຍເກິ່ງ? ຮະ ຄລອກໂລດສຽງໃນຄໍເພິ່ນ. ຜູ້ ພຸ້ນເພິ່ນດຶງດັງໄຟຢູ່ພຸ້ນໄປພີ່ນ້ອງ. ໂອ້ ດີລະ ດີລະ. ໄປ ໄປ ໄປ. ອ້າຍເກິ່ງໄປໃສ? ໄປວຽກ. ໄປວຽກແລ້ວ? ໂດຍ. ປ້າ ໄປແຕ່ເຊົ້າເນາະ. ໄປ ໄປພີ່ນ້ອງ ບຸກຮອດເຮືອນເພິ່ນເລີຍມື້ນີ້. ພໍດີຊື້ເບ້ຍມາຝາກ ເຫັນວ່າອ້າຍເກິ່ງຢາກໄດ້ເບ້ຍເພິ່ນວ່າ. ຮະ? ເຈົ້າຊິປູກອີ່ຫຍັງແຫຼະ? ແນ່ ເບິ່ງ ຖືກໃຈບໍ່ນີ້? ນີ້ມັນຊິຖືກໃຈຢູ່ບໍ່? ຖືກໃຈ. ຈັກບໍ່ຮູ້ວ່າໝາກແຕງຫຍັງແຫຼະ. ນີ້ແຫຼະ ອັນນີ້ກໍໝາກແຕງ. ນີ້ພໍ່ແມ່ພີ່ນ້ອງ ໝາກແຕງ ໝາກແຕງທີ່ເພິ່ນມັກ ໝາກແຕງ ໝາກແຕງກວາ. ເອົ້າ ປູກເບິດອັນນີ້ຊ້ຳຊິກິນ. ຖ້າມັນອອກມາ. ອັນນີ້ຜັກຫຍັງອັນນີ້? ເບ້ຍຫຍັງນີ້? ຜັກຫອມ. ຜັກຫອມບໍ່? ຜັກຫອມ. ເບິດຊ່ຳນີ້ແຫຼະ. ຜັກຫອມ ຜັກຫອມຊີໄປຈັກເນາະ. ໂດຍ. ອັນນີ້ໝາກຖົ່ວເດີນີ້ເດີ. ໂດຍ. ແກະໄດ້ ຂອງຂ້ອຍປູກແລ້ວມັນປູກບໍ່ເບິດ. ມັນຫຼາຍຢູ່ນີ້ ມັນເຫຼືອຫຼາຍ ເກືອບ 20 ກວ່າໜ່ວຍ 20 ກວ່າໜ່ວຍກໍ ໂອ້ ປູກເບິດ. ອັນນີ້ກໍຊ່ຳຊິກິນນະ. ອັນນີ້ເບ້ຍມະເຂືອ ນີ້ ນີ້ ນີ້. ໂດຍ. ເຂົາເອົາໄປແຊ່ນ້ຳໄວ້ ຢ່າໃຫ້ມັນຕາຍ ມັນຮ້ອນ. ໂອ້ ລະອຽມຮອດລະ. ຮະ ເປັນໄຂ້ບໍ່? ຍັງເປັນອັນນັ້ນບໍ່ດຽວນີ້? ຍັງເປັນຫວັດບໍ່ ອ້າຍເກິ່ງ? ຍັງເປັນຫວັດ. ໂອ້ ຍັງບໍ່ດີນະ ຕອນນັ້ນຄືວ່າດີແລ້ວ. ເປັນຫວັດຄືເກົ່າ ຈັກວ່າແມ່ເພິ່ນກໍເປັນຫວັດ. ວັນເພັງ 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 ແຕ່ງໂຕຢູ່ບໍ່? ຮັດຜົມ ຂ້ອຍຮັດ ເອົາ. ຮັດຜົມ ມາພີ້. ປ້າດໂທ້ ບຸນເພັງແຕ່ງໂຕສວຍມື້ນີ້. ເພິ່ນບໍ່ສະບາຍເວີຍພີ່ນ້ອງ ບຸນມີບໍ່ສະບາຍອີກແລ້ວ ເປັນຫວັດນັ້ນແຫຼະ. ເອົາລະ ເອົາມາກ່ອນນະ. ປ້າ ເບິ່ງຂີ້ມູກຂີ້ຕາເພິ່ນ. ເອີ ເນາະ ໂລກຫາເພິ່ນ. ເປັນຫວັດບໍ່? ວ່າບຸນມີເປັນຫວັດບໍ່? ຄືຊິໄຫ້ຕະຫຼອດເນາະ ຕາຈົນແດງ. ມາ ໂລກ ຢ່າ ຢ່າ ຢ່າ. ຕອນປັກໃໝ່ເດີ ລຶງເງົາເລີຍໄດ້ຢູ່ເລີຍ. ມາ ເອົາໃຫ້ເປາະທີ ມາພີ້. ຄັນຢາກເປາະແລ້ວເຮັດດີໆ. ໄປ ເຮີ້ຍ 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 ແຕ່ງໂຕງາມແທ້ມື້ນີ້. ຖືວ່າຈະໄປເບິ່ງປ້ອມເປາະໂຮງຮຽນກັນມາ. ຊິ ບຸນເພັງຢາກໄປໂຮງຮຽນ. ໂດຍ. ໃຜຊິໄປສົ່ງ? ພາກັນລູກພາກັນ ຍ່າງໄປນີ້ບໍ່? ໃຊ່ ມັນບໍ່ ເລືອກຜູ້ໃດກໍໄດ້ ເປາະມືໃໝ່ໄດ້ ໄດ້. ອໍ ຫຼາຍ ບຸນມີກໍ ບຸນມີກະເປັນຫວັດມື້ນີ້ ພໍ່ແມ່ພີ່ນ້ອງ. ຄືໃສ່ເສື້ອງາມແທ້ບຸນເພັງ. ປ້າດ ສອຍຄໍຫຼວງພໍ່ລວຍ. ຫ້າມໂດນໂປດ. ເຈົ້າກໍເປັນຫວັດບໍ່? ນີ້ ທັງເປັນຫວັດທັງເປັນໄອ. ເຈົ້າກໍໄອເງິນ. ປ້າ ມີເງິນພ້ອມ. ຢາກໄດ້ຫຍັງ? ໄອ້ ຈັກ ນະ ຢາກໄດ້ເກີບອີກ. ເກີບຫຍັງອີກ? ເກີບນ້ອຍໆ ນີ້ຢູ່ຕະຫຼາດອັນນີ້. ເອົ້າ ເກີບອັນໂຕເພິ່ນຊື້ໃຫ້ອັນເດຊັ້ນ. ຫາໄວ້ມື້ນີ້ ມັນເວົ້າ ມັນໃຫຍ່ໂພດ. ແນ່ ໄດ້ເລື່ອງອອກ. ນະກ່ອນເດີ ທີສອງ. ຄືຄົນ ເຈົ້າຊິຊື້ເກີບໂຕນີ້ ຊິຊື້ເກີບຊິໄປໂຮງຮຽນ ຫຼືຊິໃສ່ຫຼິ້ນ? ຮະ? ໄປໂຮງຮຽນລູກ ບໍ່ ຢ່າເຮັດຜົມຫັ້ນ. ເຈົ້າຊິໄປໂຮງຮຽນບໍ່? ເລີ່ມມື້ໃດ? ເລີ່ມມື້ໃດໂຮງຮຽນນະ? ເລີ່ມມື້ໃດ? ວັນຈັນ. ວັນຈັນຊິມານີ້. ຂ້ອຍຊິຖ້າເບິ່ງກ່ອນ ຄັນໄປອີ່ຫຼີນັ້ນ ບາງເທື່ອພໍ່ເພິ່ນສະໜັບສະໜູນ. ມີແຕ່ວ່າຊິໄປແລ້ວບໍ່ໄປຈັກເທື່ອລະ ຫ້ວຍ ຊ່ຳວ່າຕົວະເພິ່ນເດ້. ບາບເດ້ຕົວະ ຕົວະພໍ່ແມ່ລຸງປ້າ. ຂ້ອຍຊິຖ້າເບິ່ງ ມື້ອື່ນເດ້ ວັນຈັນເດ້ບຸນເພັງ. ມື້ນີ້ວັນທິດໃດ໋. ມີເງິນກ່ອນໃຫ້ພໍ່ຈະໂອນຝາກໃຫ້ເດີພໍ່ນ້ອງ. ພໍ່ຊິຝັງເຂັມ. ຝັງເຂັມ. ໂອ້ ຝັງເຂັມ. ຄືຄິດຢາກຝັງ? ບໍ່ຢາກໄດ້ລູກ. ບໍ່ຢາກໄດ້ລູກອີກແລ້ວ ຊ່ຳນີ້ພໍແລ້ວ. ໂອ້ຍ ພໍແລ້ວ ຊ່ຳນີ້ ໂອ້ຍ ຂ້ອຍເຫັນລຳບາກ. ຖືກແລ້ວ ຖືກແລ້ວ ດີແລ້ວ ຈັ່ງຄິດຈັ່ງຊັ້ນ. ໂອ້ ຍິນດີນຳແລ້ວ ນ້ອງລອຍຄິດດີແລ້ວ ຢາກຝັງເຂັມ. ເອົາແຕ່ຕອນນັ້ນເດ້ຊັ້ນ ຕອນນັ້ນເດ້ຊັ້ນ ຍັງບໍ່ທັນຝັງບໍ່? ຍັງ ຍັງ ຍັງ. ອ້າວ ຢາກໍບໍ່ໄດ້ກິນ. ເອົາລະ ຄັນບໍ່ຝັງ ຢ້ານໄດ້ລູກ. ອ້າຍເກິ່ງຊ້ຳເພິ່ນຊິໄດ້ລູກເດີ ຊິບອກໃຫ້ ຟ້າວຝັງໂລດ. ຝັງເລີຍ ອັນນີ້ມັນບໍ່ເປັນເລີຍ ຝັງເລີຍ. ມັນເປັນແລ້ວ ອັນຕິດຄຸກຕິດລັງ ວ່າ ເຈັບທ້ອງ. ໂອ້ ຄັນເຈັບແຫຼະ ຊິຝັງເຂັມ. ເດືອນໜຶ່ງ. ເດືອນໜຶ່ງ ເດືອນໜຶ່ງແລ້ວເດ້ນີ້. ຊິຝັງເຂັມແລ້ວ. ເຂົາຝັງເທົ່າໃດສະເຂັມ? ໂອ້ ຝັງນີ້ໂລດ ຝັງໃຫ້. ໂອ້ ໃສ່ຈັດລົດຕຸກ. ໂອ້ ເຮັດວຽກໜັກບໍ່ໄດ້ ຝັງເຂັມ. ຄັນຝັງແລ້ວເຮັດວຽກໜັກບໍ່ໄດ້. ບໍ່ໄດ້. ອໍ ເຈັບແລ້ວ ໂອ້ຍ ເຈັບ ໂອ້ຍ ເຈັບ. ເຈັບແລ້ວ ໃຫ້ຜົວແລ້ວເຮັດ. ໃຫ້ຜົວແລ້ວເຮັດວຽກແທນເນາະ. ເຮັດແທນນີ້. ໃຄຊິຕິ. ຂ້ອຍບໍ່ຢາກໄດ້ລູກ ອ້າວ ໂອ້ຍ ລຳບາກຂະໜາດໃດນີ້ແຫຼະ. ໂຢ ລຳບາກ ໃຜຊິວ່າມັນສະບາຍໄດ້ລູກ? ບໍ່ໄດ້ສະບາຍແຫຼະ. ຄັນລູກເປັນຄົນນະສະບາຍຢູ່. ຫັ້ນເດຫັ້ນ. ຍັງມີແລ້ວ. ຄັນລູກຜູ້ຍິງກໍດີອີກຢ່າງໜຶ່ງ ຄັນລູກຜູ້ຍິງເປັນວຽກ. ໂອ້ຍ ຊິຝັງເຂັມແລ້ວ. ອ້າຍເກິ່ງກໍຮູ້ບໍ່? ຖາມອ້າຍເກິ່ງແລ້ວບໍ່? ໂອ້ຍ ບໍ່ຖາມເລີຍ ບໍ່ຖາມ. ຢ້ານວ່າອ້າຍເກິ່ງ ໂອ້ຍ ບໍ່ ຍັງເດ້ ຂ້ອຍຍັງຢາກໄດ້ອີກຄົນໜຶ່ງ ເພິ່ນຊິວ່າ. ບໍ່ ບໍ່ໄດ້ເວົ້າແບບນັ້ນ ມັນເວົ້າ ມີເງິນເດ້ ຝັງເຂັມ. ໄປຝັງຢູ່ໃສນີ້? ຢູ່ເຮືອນແມ່ຈ້ອຍແຫຼະ. ຢູ່ເມືອງເຮົານີ້. ມັນໃຫ້ຊື້ຢາຕອນນັ້ນ. ຝັງເຂັມແລ້ວ ຄິດວ່າໄປຮອດເຊໂນ. ບໍ່ໄປດອກເຊໂນ. ຢູ່ເຮືອນນີ້ກໍໄດ້. ໂອເຄ ໂອເຄ ພໍ່ແມ່ພີ່ນ້ອງ ມື້ນີ້ນ້ອງລອຍເພິ່ນຢາກຝັງເຂັມ ຈັກລາຄາເທົ່າໃດກໍບໍ່ຮູ້ຄືກັນເນາະ. 300,000 ບໍ່? 300,000. ຮູ້ແລ້ວບໍ່ ເຂັມ? ປາ 300,000 ບາດບໍ່? ບໍ່ແລ້ວ ກີບ. ປະມານ 500-600 ປະມານນີ້ແຫຼະ ຝັງເຂັມ. ມື້ນີ້ມີມະເຂືອນະ ປູກໃຫ້ຂ້ອຍໄດ້ບໍ່ລະກະ? ມາແລ້ວ ແບບມັນໃຫຍ່ຂຶ້ນມາ ຂ້ອຍກໍພໍຊິໄດ້ກິນນຳຢູ່. ໝາກເຂົ້າໂພດ ໝາກເຂົ້າໂພດຕົວນັ້ນກໍບຸນເພັງກິນເບິດເລີຍ. ບຸນເພັງວ່າ ໂອ້ຍ ຜູ້ບ່າວຂໍໂລດ ມີ ຢ່າເອົາເຈົ້າເດີ ຜູ້ບ່າວຂໍ. ຜູ້ໃດຜູ້ບ່າວເພິ່ນ? ບໍ່ຮູ້ນຳເຈົ້າ. ບໍ່ຮູ້ນຳລາວ. ກູຢາກກິນ. ບຸນມີເປັນໃດ? ເປັນຫວັດບໍ່? ບໍ່ໄດ້ລະ ເປັນເນາະ ຍັງຕາຍບໍ່ລາວ. ໄປແມ່ໃສ່ນັ້ນ. ອາຕາຍ ອາໄດ ໂອນັ້ນເຍາະວະ ຈະພໍ ໃຫ້ແມ່ໃສ່ແດ່ ບັດຈະໄປໂຮງຮຽນແມ່ບໍ່ໄດ້ໃສ່ເດ້ເນາະ. ໂອ້ຍ ໂອ້ຍ ເອົາຖືກບໍ່ລະ? ເອົາ ໄປພີ່ນ້ອງ ມື້ນີ້ກະ ໂອ້ ອີຫຍັງອັນນະ? ຄຣີມ ຄຣີມທາໜ້າ. ໃສ່ເບິ່ງ. ຄຣີມຂ້ອຍຊື້ເທົ່ານັ້ນເດ້. ປາດໂທ້ ພໍ່ແມ່ພີ່ນ້ອງ ເຄື່ອງສຳອາງນ້ອງລອຍເພິ່ນ. ໂອ້ ອັນນີ້ ພອນບຸນເພັງ. ພອນເຈົ້າບໍ່? ພໍ່ແມ່ ພໍ່ແມ່ ພໍ່ແມ່. ອັນນີ້ເດ້ ອີຫຍັງອັນນີ້? ທາຫຍັງ? ຮະ? ສະຕິກ ສະຕິກ ແມ່ນແທ້ບໍ່? ເບິ່ງນີ້ ຂາວບໍ່ປີນີ້? ອັນນີ້ຄຣີມຫຍັງອັນນີ້? ຄຣີມທາໜ້າ ຄຣີມທາໜ້າ. ດູແລດັງລະ ມັນເຮັດໃຫ້ກະດູກຢູ່ບໍ່? ດົນມັນຈັ່ງຂາວເນາະ ແມ່ນບໍ່ບຸນເພັງ? ຍັງບໍ່ໄດ້ໝົດ. ຕົວໃດ? ໂອ້ ຄຣີມຫຍັງອັນນະ? ຄຣີມທາໜ້າໝົດ. ປາດ ໂຕຄືຫຼາຍຍີ່ຫໍ້ແທ້. ນີ້ຂ້ອຍຄືເປັນຫຍັງແບບນີ້ ຂ້ອຍທາຊ່ອງ. ມັນເປັນກະບໍ່? ແມ່ນ. ໂອ້ ລຸກໆໆໆ ຄັນທາຕົວນີ້ມັນສີໜ້າຊິບໍ່ເຫຼືອງບັດເລີຍ. ຈັກແລ້ວມັນສີເຫຼືອງເດ້ນັ້ນ. ແຕ່ຂ້ອຍມາ ແຕ່ຂ້ອຍຊື້ມາກໍທາເລີຍໆ. ໂອ້ ອັນນັ້ນເວົ້າມັນຂາວແລ້ວ. ຜູ້ໃດວ່າ? ອາດັງ. ໂອ້ ບຸນເພັງວ່າດົນມັນຈັ່ງຂາວ. 400,000 ງາມໂລດ. ກໍຍັງຢາກງາມຢູ່ຕິ? ໄດ້ລູກໄດ້ຜົວແລ້ວຍັງຊິຢາກງາມຢູ່? ຢາກງາມຢູ່. ຄົນຂີ້ຮ້າຍນະ. ຮະ ກໍຢາກງາມຢູ່ເນາະ. ມັນກໍເປືອງນີ້ແຫຼະ ຄັນຊື້ແຕ່ແນວປະດັບປະດາ. ຊິເຮັດຄົນຂີ້ຮ້າຍໂລດ ບາງທີຄືເອື້ອຍຂ້ອຍຫັ້ນຜ່ອນຫຼາຍ. ບໍ່ທາຫຍັງເລີຍ ທາໜັງສະຕິກອີຫຍັງ. ແລ້ວລາວກໍ ພໍນີ້ທາແລ້ວ. ລາວກໍທຳມະດາແຫຼະ ຜູ້ຫຍ່າຜູ້ຍິງກໍຢາກສວຍຢາກງາມແດ່ ພໍ່ແມ່ພີ່ນ້ອງ. ເຖິງຊິໄດ້ລູກໄດ້ຜົວກະ ພຸ້ນໆ ເອົ້າ ເອົ້າ ເອົ້າ. ໂອ້ ນ້ອງເປັນຫວັດ ລາວມັນຕັນດັງ ຂີ້ມູກຕັນດັງ ຄືເຈົ້າຫັ້ນແຫຼະບຸນເພັງເລີຍນີ້. ປາດໂທ້ ນະ ມັນຕົກ ເຈົ້ານີ້ຊິໄປທາງໃດ? ໄປຫານ້ອງແດງກ່ອນ. ກໍອະທິບາຍ. ມີອີ່ຫຍັງຝາກໃຫ້ນ້ອງແດງບໍ່? ບໍ່ມີ. ບໍ່ມີ ຝາກຄວາມຄິດຮອດຊື່ໆເນາະ. ໂດຍ. ບຸນມີຕອນນີ້ກໍຄືເປັນຫວັດຄືເກົ່າ ຢາລາວເບິດແລ້ວບໍ່ນະ? ຢາຫັ້ນ. ເບິດແລ້ວ. ເບິດແລ້ວ. ເປັນນ້ຳບໍ່ຢາບຸນມີນະ? ເປັນນ້ຳ. ແຕ່ວ່າເບິດແລ້ວ. ເປັນນ້ຳຫຼືຢາຕົວນັ້ນ? ເບິດໄວແທ້. ຕອນແລງຕອນຊິໄປເປົ່າ. ເປົ່າຫຍັງອີກ? ເປົ່າຄູງຄໍນີ້ແຫຼະ. ໂອ້ຍ ໄປເຊື່ອລະ. ພວກເຂົາບອກຄູງ ມັນບໍ່ກ່ຽວດອກ. ນະ ມັນເປັນກິນນົມຄໍນີ້ແຫຼະ. ມັນນະ ໄປວ່າໃສ່ກັນ ຂວງເຄິງອີ່ຫຍັງເດ້. ເຮົາເບິ່ງແຍງລູກບໍ່ດີ ມັນກະຈັ່ງຊີ້ແຫຼະ. ບຸນເພັງ ເບິ່ງຊິຖາມນີ້ ມື້ອື່ນວັນຫຍັງ? ມື້ນີ້ວັນທິດ ມື້ອື່ນວັນຈັນເດີ ມື້ອື່ນເດີ ມື້ອື່ນວັນຈັນເດີ. ໄປໂຮງຮຽນບໍ່ມື້ອື່ນ? ຂ້ອຍຊິໄປເບິ່ງຢູ່ໂຮງຮຽນໃນມື້ອື່ນເດ້. ຕົກລົງບໍ່? ໃຫ້ບໍ່ນຸ່ງຄືຊົງ ບໍ່ແລ້ວ ໄປບໍ່? ອ່ະ ໄປພີ່ນ້ອງ ສ່ຳນີ້ກ່ອນມື້ນີ້. ບຸນມີກໍເປັນຫວັດ ບຸນມີກໍເປັນຫວັດ ບຸນເພັງກໍຫວັດຄືກັນ ຫວັດຍັງບໍ່ດີຢູ່. ໄປກ່ອນ. ໂດຍ. ໄປພີ່ນ້ອງເອີຍ ເອົ້າ ມານີ້ສ່ຳນີ້ກ່ອນ. ປະຕູກໍຈັກເປີດທາງໃດ ຂ້ອຍກໍຊິຕົກ. ໂອ້ຍ ຢ່າເປີດໄປ ມາຂຶ້ນເຮືອນເລີຍ. ປິດໄວ້ ປິດໄວ້.